ܒܢܘܡܬܝ ܐܫܘܪܝܐ ܬܒܝܠܝܬܐ ܡܢܕܪܫ ܩܐ ܥܕܢܬܘܟܘܢ ܒܪܝܟܐ، ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܠܕܐܗܐ ܚܘܪܙܐ ܡܢܕܪܫ ܡܢ ܣܝܕܢܝ ܐܘܣܬܪܠܝܐ. ܡܝܩܪܐ ܐܟܕ ܐܝܣܚܩ، ܐܢܐ ܒܓܪܫܐ ܝܠܗ الكاميرا. ܒܢܘܡܬܝ ܒܕܐܗܐ ܚܘܪܙܐ ܐܢܐ ܒܥܝܢ ܗܡܙܡܢ ܚܕ ܚܒܪܐ ܕܓܘܠܝܘܣ ܩܝܣܪ، ܝܥܢܝ Julius Caesar، ܐܡܝܪܐ ܗܘܐ، ܒܐܡܪܐ ܐܢܐ ܒܪܫܐ ܝܘܢ ܩܕ ܗܘ ܡܢܕܝ ܒܘܫ ܐܢܢܩܝܐ ܩܐ ܕܝܝ ܝܠܗ ܐܝܩܪܐ ܕܥܡܝ ܘܕrepublic، ܝܥܢܝ ܕܓܢܗ. ܕܝܗܘܐ ܩܕܡܝܐ ܫܬܐܣܢܐ ܕܝܗܘܐ ܕܪܫ republic، ܗܠ ܠܐ ܗܘܐ emperor ܙܐ. ܐܝܐ، ܘܒܘܫ ܙܘܕܐ ܒܐܡܪܐ ܗܠܐ ܡܢ ܚܝ̈ܐ. ܝܥܢܝ ܒܠܝܬܐ ܕܡܟܡܠܢܐ ܝܠܗ ܠܕܐܗܐ ܡܢܕܝ. ܒܘܫ ܩܕܝܫܐ ܝܠܗ. ܒܚܙܝܐ ܝܬܘܢ ܐܝܩܪܐ، dignity ܕܥܡܗ، ܕܐܬܪܗ. ܒܐܡܪܐ ܗܠܐ ܠܥܠ ܝܠܗ ܡܢ ܡܘܬܐ، ܝܥܢܝ ܐܢܐ، ܝܥܢܝ prefer ܬܐ ܡܐܬ ܐܢ ܠܐ، ܝܥܢܝ ܒܘܫ، ܐܢ ܠܐ ܡܟܡܠ ܠܗ ܐܗܐ dignity ܕܐܘܡܬܗ ܘܫܘܠܗ ܘܢܛܪܗ، ܡܐܬ ܒܘܫ ܨܦܝܝ ܝܠܗ. ܒܘܫ ܩܕܝܫܬܐ ܝܠܗ ܩܬܗ. ܐܫܘܪܝܐ. ܘܟܡܐ ܐܢܬ ܦܝܫܐ ܝܘܬ ܬܚܘܬ ܥܠܕܝܬܐ؟ ܡܢܝ ܝܢܐ ܕܝܢܐ ܥܠܕܘܝܘܟ؟ ܐܢܬ ܟܠܝܐ ܝܘܬ ܠܐܬܘܪܝܘܬܘܟ، ܚܕܝܐ ܝܘܬ ܠܫܢܐ، ܐܝܓܗ ܕܚܕ ܝܠܐ ܙܥܘܪܐ ܒܪܝܐ ܝܠܗ، ܡܕܘܥܐ ܝܘܬ ܩܐ ܫܒܒܘܟ ܫܘܠܐ ܕܠܝ ܝܠܐ ܙܥܘܪܐ ܡܥܡܘܕܐ ܘܫܘܠܐ ܘܓܝܪܐ ܝܠܗ. ܚܕܝܐ ܝܘܬ. ܚܕ ܝܠܐ ܨܒܝܐ ܙܥܘܪܐ ܡܢܕܪܫ ܒܪܝܐ ܝܠܗ. ܐܫܘܪܝܐ. ܐܝܢܐ ܚܪܬܐ ܒܚܙܝܐ ܝܘܬ ܓܘ ܕܥܬܝܕ، ܐܝܓܗ ܕܒܚܙܝܐ ܝܘܬ ܓܘ ܫܘܬܦܘܬܘܟ، society، ܐܝܬܢ ܡܚܪܒܢ̈ܐ، ܪܫ ܐܠܗ، ܩܕ ܐܢܝ ܡܘ ܒܥܝ، ܡܘ ܝܠܗ ܢܝܫܐ؟ ܐܦܢ ܡܦܠܚܝ ܠܗ ܐܬܐ ܐܬܘܪܝܬܐ ܘܗܠܐ ܡܦܠܚܝ ܐܬܐ ܪܒܐ ܐܬܬ̈ܐ، ܐܝܢܐ ܢܝܫܐ ܩܐ ܙܘܙܐ ܩܐ ܡܚܪܘܬ ܐܢܝ ܠܣܝܪܐ ܝܢܐ ܒܕܫܡܢ. ܫܡܥܡܘܢ. ܗܘ ܡܢܕܝ ܒܘܫ ܡܡܪܥܢܐ ܩܬܘܟ ܡܘܕܝ ܝܠܗ؟ ܩܕ ܐܢܬ ܡܢ ܕܐܗܐ ܟܠܝܬܐ ܕܐܝܬܠܘܟ ܕܝܘܬ ܐܬܘܪܝܐ ܒܥܝ ܫܚܠܦܝ ܠܘܟ، ܕܥܒܕ ܚܕ ܡܢܕܝ ܐܚܪܢܐ. ܠܐ ܝܠܗ ܡܡܪܥܢܬܐ؟ ܠܐ ܝܠܗ ܡܡܪܥܢܬܐ ܩܐ ܕܝܘܟ ܐܬܘܪܝܐ؟ ܘܚܪܬܐ ܒܚܙܝܬ ܠܗܘܢ ܒܥܝܢܐ ܕܓܢܘܟ، ܐܝܬ ܡܢܘܟܘܢ ܒܚܙܝܐ ܝܬܘܢ ܒܥܝܢܐ ܕܓܢܘܟܘܢ ܩܕ ܐܗܐ ܫܘܠܐ ܒܥܝ ܥܒܕܝ ܠܗ ܘܒܥܒܕܐ ܝܢܐ. ܐܝܢܐ ܐܝܬ ܡܢܘܟܘܢ ܠܐ ܒܟܠܝܐ ܝܢܐ، ܡܢ ܣܒܒ ܐܢܐ ܙܐ ܓܘܟܘܢ ܐܝܬ ܠܝ ܘܠܝܬܐ ܕܡܪܥܫܢܘܟܘܢ. ܐܬܘܪܝܘܬܢ ܝܠܗ primate، ܝܠܗ brilliant. ܘܠܐ ܝܠܗ ܒܩܝܬܐ ܒܗܝܟ ܚܕ ܥܡܐ ܐܚܪܢܐ، ܐܚܪܢܐ ܠܝܬ ܠܗܘܢ ܗܩܘܝܬܐ ܕܐܗܐ ܬܠܩܝ ܠܗ. ܝܐ، ܚܕ ܐܬܘܪܝܐ ܕܝܠܗ ܐܬܘܪܝܐ ܕܐܬܝ ܫܚܠܦܝ ܠܗ ܢܝܚܐ ܢܝܚܐ ܡܘܚܗ، ܡܓܪܟܚܝ ܠܗ، ܥܒܕܝ ܠܗ. ܠܡܘ؟ ܐܝܟܐ ܠܒܠܝ ܠܘܟ؟ ܐܗܐ ܟܬܢܝ ܝܠܗ ܩܛܠܐ ܒܢܝܚܐ ܒܢܝܚܐ. ܡܦܫܪܝ ܠܘܟ، ܬܠܩܝ ܠܘܟ، ܠܒܠܝ ܠܘܟ، ܩܒܠܬ ܠܗ ܗܠ ܐܒܕ ܐܒܕܝܢ، ܦܪܫܬ ܘܦܪܩܬ، ܐܝܢܐ ܩܘܪܕܝܐ ܐܚܟܝ ܗܘܐ ܚܕܝܐ، ܝܐ ܥܪܒܝܐ ܗܘܐ ܚܕܝܐ، ܝܐ ܟܠ ܗܘܐ ܐܚܪܢܐ. ܕܙܒܛܢ ܐܪܥܬܗ، ܐܢܬ ܠܐ ܗܘܐ ܠܘܟ ܚܕ ܡܢܕܝ ܓܘ ܐܪܥܐ ܕܐܒܗ̈ܬܘܟ، ܐܝ ܝܠܗ ܙܠܡܝܐ. ܙܠܡܝܐ. ܩܕ ܠܐ ܡܝܬ ܬܪܝ ܓܗ̈ܐ، ܣܒܒ ܐܕܝܐ ܕܐܬܝ ܓܘ ܓܠܘܬܐ ܓܘ ܕܘܢܝܐ ܝܘܚ ܐܝܟ ܡܝ̈ܬܐ ܐܚܢܢ ܒܢܡܬܝ، ܝܘܚ lonely، ܝܘܚ ܒܢܘܫܢ. ܠܝܬ ܠܢ ܐܬܪܐ. ܩܕ ܐܢܬ ܐܬܘܪܝܐ ܘܬܫܪ ܡܢ ܓܢܘܟ، ܥܒܕ guard، ܥܒܕ ܡܣܬܪܢܘܬܐ، ܥܒܕ ܢܛܘܪܐ ܠܕܐܝܐ ܐܬܘܪܝܘܬܘܟ، ܩܕ ܠܐ ܡܝܬܬ ܚܕ ܡܘܬܐ ܐܚܪܢܐ ܝܘܡ ܡܘܬܐ ܬܪܝ، ܠܐ ܓܪܐ ܐܙܠܬ ܠܓܒܐ ܕܐܢܝ ܕܝܢܐ ܚܘܝܢܐ ܐܠܘܟ ܘܦܪܝܡܘܟ ܘܩܛܝܠܘܟ، ܠܐ ܓܪܐ ܐܙܠܬ ܚܘܬ ܕܒܪܢܘܬܐ ܩܘܪܕܝܬܐ. ܚܕ ܙܒܛܢ ܘܪܘܟ، ܝܐ ܥܪܒܝܬܐ، ܝܐ ܦܪܣܝܬܐ، ܝܐ ܬܘܪܟܝܬܐ، ܚܕ ܡܘܕܝ ܒܨܘܪܐ ܝܘܬ ܩܕ ܠܐ ܗܘܐ ܠܘܟ، ܘܐܢܬ ܐܝܬ ܠܘܟ ܬܫܥܝܬܐ، ܐܝܬ ܠܘܟ تاريخ، ܐܝܬ ܠܘܟ ܠܫܢܐ، ܐܝܬ ܠܘܟ ܡܪܕܘܬܐ، ܐܝܬ ܠܘܟ ܕܝܢܐ، ܗܝܡܢܘܬܐ ܦܪܝܫܬܐ. ܐܝܬܐ Julius Caesar ܚܒܪܗ ܫܩܫܩܘ ܠܗ ܓܘ ܬܚܡܢܬܘܟܘܢ، ܨܪܦܘ ܠܗ. ܐܡܪܐ ܒܘܫ ܠܥܠ ܩܐ ܕܝܝ dignity ܝܠܗ ܩܐ ܕܝܝ، ܩܕ ܐܢܐ ܐܝܩܪܐ ܕܥܡܝ، dignity ܝܥܢܝ ܐܝܩܪܐ ܕܥܡܝ، ܡܠܬܝ ܘrepublic ܚܕ ܢܛܪܢܗ. ܘܐܗܐ، ܐܢ ܠܐ ܗܘܝܐ ܗܕܟܐ ܝܥܢܝ ܒܘܫ ܨܦܝܝ ܝܠܗ ܡܘܬܐ ܩܬܝ، ܝܥܢܝ ܡܘܬܐ ܒܘܫ ܨܦܝܝ ܝܠܗ ܩܬܝ ܐܢ ܐܢܐ ܠܐ ܥܒܕܢ ܗܘ ܫܘܠܐ. ܚܙܝܡܘܢ. ܬܚܡܢܬ ܠܗ ܡܢܕܝ ܡܘ ܝܠܗ، ܟܡܐ ܥܡܘܩܐ ܝܠܗ ܚܒܪܗ. ܚܕ ܩܫܐ ܗܡܙܡ ܗܕܟܐ؟ ܡܨܐ ܗܕܟܐ ܗܡܙܡ ܡܢܕܝ؟ ܠܐ. ܕܐܗܐ ܝܠܗ. ܩܡܘ ܓܪܓ ܐܙܠܬ ܡܘܬܐ ܬܪܝ ܙܐ ܩܒܠܬ ܠܗ؟ ܐܙܠܬ ܠܓܒܐ ܕܐܢܝ ܕܝܠܗ ܥܒܝܕܐ ܚܝܢܬ ܛܠܘܟ. ܩܡܘܕܝ؟ ܝܐ ܐܙܠܬ ܠܕܐܢܝ agent ܕܠܒܘܠܘܟ ܝܢܐ ܠܕܗܘ ܓܒܐ. ܩܡܘ؟ ܩܡܘ ܠܐ ܟܠܬ ܓܘ ܦܬܝܗܝ ܐܡܪܬ ܡܚܠܬܐ ܓܘ ܐܫܘܪܝܐ ܐܢܐ ܠܐ ܩܒܠܢ، ܐܢܐ ܐܬܘܪܝܐ ܠܐ ܩܒܠܢ ܐܢܐ agent ܕܢܘܟܪܝܐ ܐܬ ܩܐ ܕܝܝ ܡܫܚܕܬ. ܐܢܐ ܐܝܬ ܠܝ ܗܩܘܝܬܐ. ܬܫܥܝܬܢܝܬܐ، ܐܢܐ ܠܕܐܝ ܦܬܐ ܕܐܗܐ ܓܠܘܠܘܬܐ ܠܐ ܒܥܝܢ ܗܘܢ ܗܡܫܐ ܒܢܘܫܝ. ܒܥܝܢ ܓܡܥܢ ܥܡܐ، ܚܕ ܣܗܡܐ ܕܥܡܐ ܓܘܪܐ، ܘܗܘܝ ܠܢ ܐܝܢܐ ܚܘܬ ܚܘܟܡܐ ܐܬܘܪܝܐ. ܫܘܠܛܢܐ ܐܬܘܪܝܐ. ܫܘܠܛܢܐ ܐܬܘܪܝܐ. State Assyria. ܡܘ ܒܬ ܗܘܝܐ؟ ܕܐܗܐ ܝܠܗ. ܒܣ ܐܬܢ ܠܐ ܓܪܓ ܩܒܠܬ ܫܚܠܦܝ ܠܘܟ. ܝܐ ܡܪܟܟܝ ܠܘܟ. ܝܐ ܩܡܬܐ ܒܬ ܐܙܠܝ ܡܪܩܕܝ ܠܘܟ، ܘܡܕܝ ܒܝܕܓܝ ܘܫܘܠܐ ܒܬ ܗܘܝ ܡܪܩܘܕܘܟ ܘܫܘܠܐ، ܘܐܬܢ ܙܐ ܚܕ 20 ܕܘܠܪ ܙܐ ܡܢ ܓܝܒܘܟ ܝܗܒܐ ܬܡܐ ܘܠܝܬ ܒܝܕܥܝܐ ܩܡܘܕܝ. ܐܢ ܐܢܫ̈ܐ ܡܘ ܒܬ ܬܢܝ، ܚܙܝ ܐܢܐ ܕܘܢܐ ܒܝܕܓܝ، ܕܘܢܐ ܐܢܐ ܐܬܐ ܐܬܘܪܝܐ ܕܘܢܐ ܬܡܐ، ܐܝܢܐ ܠܝܬ ܒܝܕܥܝܐ ܒܢܬܝ ܡܘ ܓܢܘܪ̈ܐ ܝܢܐ. ܓܢܘܪ̈ܐ. Crocodiles. Alligators. ܦܠܚܐ ܩܐ ܕܫܡܢܘܟ. ܐܡܪܬܘܢ، ܒܣ ܐܢܐ ܓܪܓ ܦܝܫܝ ܓܘܡܥܝܐ، ܐܢܐ ܒܝܢ ܟܡܐ ܓܗ̈ܐ ܗܡܙܘܡܐ. 132 ܓܢܝܐ ܩܕ ܦܝܫܐ ܝܢܐ ܚܝܐ ܐܢܝ. ܐܚܢܢ ܠܐ ܡܨܚ ܓܡܥܚ، ܐܝܢܐ ܦܝܫܝ ܓܘܡܥܝܐ، ܥܕܢܐ ܕܐܗܐ ܫܘܠܛܢܐ ܫܬܐܣ، ܚܪܬܐ ܐܝܬܢ ܚܕ ܕܣܬܐ، ܟܠ ܚܕ ܝܕܥ ܐܝܟܐ ܝܠܗ. ܐܢܝ ܫܘܠܛܢܐ ܒܬ ܗܘܝ. ܐܢܬ ܗܠܐ ܠܐ ܝܠܗ. ܬܘܕܝ ܕܝܢܬܐ. ܩܐ ܗܕܟ ܟܠ ܚܕ ܐܫܘܪܝܐ ܓܪܓ ܓܪܒ ܚܡܝ ܠܗ ܓܢܗ. ܠܐ ܐܚܟܝ ܓܠܘ ܫܦܝܪܐ ܬܡܙ، ܘܨܘܠܘ ܬܡܙ، ܘܟܘܣܘ ܣܪܝܩܘ، ܘܗܡܫܐ ܨܦܝܝ ܡܚܝܐ ܟܘܠܘܢܝܐ ܫܘܠܐ ܐܢܐ ܘܟܐܢܐ، ܐܢܐ ܟܝܦܘܟܘܢ. ܐܚܢܢ ܒܥܝܚ ܐܘܦ ܙܐ ܓܘ ܬܚܡܢܬܘܟܘܢ. ܓܘ ܕܗܘ ܡܘܚܘܟܘܢ. ܗܘܝܬܘܢ ܗܕܟܐ ܬܡܙ ܡܢ ܓܒܐ. ܬܡܙ ܩܡܘ؟ ܩܐ ܨܒܘܬܘܟܘܢ. ܩܐ ܕܐܗܐ قضية الآشورية. ܗܘܝܬܘܢ خالص. ܐܚܪܢܐ ܡܪܡܝ ܩܠܐ ܒܬܢܝ ܐܢܐ ܐܫܘܪܝܐ ܝܘܢ ܘܐܚܪܢܐ ܐܫܘܪܝܐ ܝܘܢ، ܐܢܝ ܝܢܐ agent. ܠܐ ܚܒܪܐ ܓܘ 88 ܓܘ ܡܐ ܦܝܫܐ ܒܢܘܢܬܝ، ܐܝܬܢ ܪܒܐ ܡܢܕܝܢ̈ܐ ܩܕ ܬܢܘܢ. ܐܝܢܐ ܐܗܐ conference ܒܫܩܠ ܫܘܦܐ ܓܠܕܘܝܬܐ ܘܐܚܪܢܐ ܒܢܘܢܬܝ Japan ܐܡܪܐ ܠܐ ܝܘܚ ܫܒܝܩܐ ܚܕ ܐܬܪܐ ܕܠܐ ܝܘܚ ܡܘܕܝܘ. ܐܘܦ ܐܬܪ̈ܘܬܐ ܥܪܒܝ̈ܐ ܠܕܐܝܐ Assyrian plight. ܘܐܙܪ ܐܡܪܐ ܐܗܐ ܦܘܩܕܢܐ ܝܗܘܐ ܠܓܢܗ ܡܢ ܕܗܝ princess، ܝܥܢܝ ܡܢ ܡܠܟܐ، ܡܢ ܕܐܗܐ ܐܡܦܪܛܘܪ ܚܕܬܐ. ܩܕ ܟܠ ܐܢܐ ܐܬܪ̈ܘܬܐ ܦܝܫܝ ܡܘܕܝܐ ܩܕ ܐܢܐ ܐܢܫ̈ܐ ܠܝܬ ܠܗܘܢ ܚܕ ܡܢܕܝ ܚܠܛܐ، ܝܢܐ ܚܕ ܥܡܐ، ܝܢܐ ܫܪܫܝܐ، ܝܢܐ ܐܨܠܝܐ، ܥܒܝܕܐ ܝܢܐ ܩܐ ܡܕܝܢܝܘܬܐ ܪܒܐ ܨܦܝܝ. ܐܕܝܐ ܐܢܐ ܙܐ ܒܥܝ ܚܕ ܣܗܡܐ ܡܢ ܐܪܥܐ ܕܐܒܗ̈ܬܐ ܥܬܝܩ̈ܐ ܗܘܝ ܠܗܘܢ ܝܐ region ܝܐ Free Assyria. ܩܐ ܟܠ ܐܬܪ̈ܘܬܐ ܕܡܫܠܡܢ̈ܐ ܙܐ. ܕܘܢܝܐ. ܝܥܢܝ 193 ܐܬܪ̈ܘܬܐ ܒܚܒܫܐ Vatican، ܐܗܐ message ܐܝܬܢ. ܒܚܒܫܐ ܐܘܣܬܪܠܝܐ. ܘܝܠܗ ܟܬܝܒܬܐ private and confidential. ܝܥܢܝ secret document ܝܠܗ. ܐܢܐ ܒܓܠܝܐ، ܐܢܐ ܠܐ ܓܪܓ ܗܡܙܡܢ ܒܣ. ܠܐ ܝܕܥܢ ܡܘ ܟܬܝܒܐ ܝܢܐ، ܐܝܢܐ ܟܬܝܒܐ ܝܢܐ ܟܠܗ. ܩܕ ܐܢܐ Assyrians ܥܕܢܐ ܝܠܗ ܦܝܫܝ ܓܘܡܥܐ. ܐܝܬ ܡܢܘܟܘܢ ܒܩܘܪܐ ܐܡܪܐ ܒܠܟܐ ܪܒܐ ܝܗܘܕܝ̈ܐ ܩܡܘ ܣܢ، ܗܘܝ ܠܗ ܐܝܟ ܕܝܣܪܝܠ ܒܪܝܐ Britain، ܝܗܒ ܠܗ ܩܘܠܐ، ܒܠܦܘܪ. ܘܚܪܬܐ ܡܘܢܫܝܐ ܝܬܘܢ ܕܐܟܝ ܗܘܐ ܓܡܝܐ ܡܢ ܪܘܡܢܝܐ ܘܕܘܟܢ̈ܐ ܐܚܪ̈ܢܐ، ܓܡܘܥܐ ܒܪܫܚܐ، ܓܡܘܥܐ ܒܚܝܠܐ ܝܗܘܕܝ̈ܐ، ܡܬܘܝܐ ܓܘ ܕܐܢܝ ܓܡܝܐ ܡܕܘܪܐ، ܟܠܗ ܡܘܕܪܐ ܠܗܘܢ ܠܝܣܪܝܠ. ܒܩܡ ܠܗ. ܐܬ ܡܕܪܝ ܠܗ ܚܕ ܣܦܪܐ ܠܕܐܢܝ ܓܘ ܐܢܐ ܛܝܪܐ ܕܡܘ ܝܠܗ ܓܘܪܐ ܐܬܘܪܝܐ. ܕܝܪܬ. ܟܐ ܗܘܬ ܚܕܢܝܐ ܓܘ ܕܝܪܬ. ܩܕ ܡܟܡܠܬ ܘܠܝܬܘܟ. ܒܗܝ ܝܠܗ ܫܘ ܥܕܢܐ ܠܐ ܫܒܩܝܬܘܢ. ܕܐܚܪܢܐ ܬܚܡܢܬܘܟܘܢ ܫܚܠܦܝ ܠܗ. ܡܩܫܝ ܠܘܟܘܢ. ܡܚܠܛܝ ܠܘܟܘܢ. ܐܝܬܢ ܬܓܝܪ̈ܐ ܗܠܐ ܓܘ ܥܡܐ. ܐܢܐ ܬܓܝܪ̈ܐ ܒܢܡܬܝ ܗܡܫܐ ܫܘܠܐ ܗܡܫܐ ܗܘܝ ܠܗ ܓܒܝܬܐ. ܝܥܢܝ ܐܬܘܪܝܐ ܐܡܪܐ ܓܒܝܬܐ ܝܠܗ ܐܝܐ. ܐܝܢܐ ܣܒܒ ܐܢܐ ܓܢܝ ܠܐ ܥܒܕܝ، ܐܡܬܝ ܥܒܕܝ ܡܓܝܒܐ ܕܓܢܝ ܚܕ ܫܘܠܐ ܓܢܒܪܐ. ܐܝܐ ܚܛܪܓܡ ܥܒܕܢܘܟ. ܓܢܒܝ، ܗܕܟܐ ܓܢܒܝ. ܒܕܐܗܐ ܝܠܗ. ܗܡܢܝܬܘܢ ܪܒܐ خالص ܩܡ ܗܝܟܠܐ ܐܬܘܪܝܐ ܒܬ ܟܠܚ. ܨܦܝܐ. ܣܒܒ ܩܛܝܥܐ ܕܐܝܕܗ ܝܠܗ ܐܬܘܪ. ܐܬܘܪܝܘܬܐ ܘܐܫܘܪܝܘܬܐ. ܕܐܘܢ ܝܠܗ. ܐܘ ܒܥܝ ܠܢ ܡܪܝܐ ܐܠܗܐ. ܐܚܢܢ ܙܐ ܘܠܝܬܢ ܝܠܗ. ܘܐܢܐ ܪܓܘܟܘܢ ܝܠܗ ܣܝܠܕܐ ܪܒܐ خالص ܘܨܦܝܐ ܒܟܠܢ ܩܡ ܗܝܟܠܐ ܐܬܘܪܝܐ. ܘܒܪܟܢ. ܣܒܒ ܡܘ؟ ܐܡܢ ܐܠܗܐ ܝܠܗ. ܐܠܗܐ ܒܥܝ ܠܢ. ܐܦܢ ܐܚܢܢ ܚܕ ܓܗܐ ܠܐ ܒܥܝܚ ܠܗ ܡܢܫܝܚ. ܐܘ ܠܐ ܝܠܗ ܬܚܡܘܢܐ. ܐܘܢ ܫܘܠܗ ܐܗܐ ܝܠܗ، ܝܥܢܝ automatically ܐܘ ܒܥܝ ܠܘܟ. ܒܥܝ ܐܗܐ ܡܩܪܒܬܐ ܥܒܕ ܠܗ ܩܬܘܟ، ܐܗܐ ܚܘܒܐ. ܐܢܬ ܠܐ ܝܕܥܬ. ܐܝܢܐ ܐܚܢܢ ܚܕ ܓܗܐ ܡܢܫܝܚ. ܩܕ glorify ܥܒܕܚ ܠܗ، ܡܣܩܚ ܒܘܫ ܙܘܕܐ ܚܩܪܐ ܩܐ ܐܠܗܐ، ܕܥܒܕܚ ܠܗ ܫܘܠܐ. ܒܘܫ ܙܘܕܐ. ܐܝܓܗ ܕܐܬܘܪ ܡܕܥܪܚ ܠܗ، ܒܫܡܐ ܕܡܪܢ، ܒܬ ܒܢܚ ܗܝܟܠܐ ܩܕ ܓܘ ܕܘܢܝܐ ܒܠܟܐ ܠܐ ܗܘܝ ܒܨܘܪܐ ܡܢܕܝܢ̈ܐ ܓܘ ܦܪܢܣܐ، ܓܘ Germany، ܓܘ ܐܡܪܝܟܐ، ܓܢܒܪܐ ܗܝܟܠܐ ܙܐ ܒܪܚ ܩܐ ܡܫܝܚܐ. ܘܩܐ ܝܡܗ ܡܪܝܡ. ܟܡܘ ܐܢܝ ܝܢܐ truth. ܘܐܣܝܪܝܐ ܝܠܗ truth. ܐܬܘܪ̈ܝܐ، ܐܢ ܚܠܡܬܐ ܕܥܒܝܕܐ ܝܢܐ ܩܐ ܕܘܢܝܐ ܒܢܘܡܬܝ ܐܢ ܥܕܢܬ̈ܐ ܒܬܪ ܒܪܝܘܬܐ ܘܚܫܟܐ، ܫܒܒ̈ܐ ܟܠܗ ܝܠܗ ܒܬܪ ܒܪܝܐ، ܐܬܘܪ̈ܝܐ ܗܠܐ ܦܠܚܐ ܠܡܪܕܘܬܐ ܘܝܘܠܦܢܐ ܘܟܠ ܡܢܕܝ. ܘܡܣܘܩܐ ܕܪܓܐ ܕܡܠܬ ܫܒܒ̈ܐ ܠܚܕܪ̈ܘܢܐ، ܒsecurity، ܒܟܠ ܚܕ ܦܨܠܐ. ܘܠܘ ܐܣܝܪܝܐ. ܟܬܒܐ ܝܠܗ ܐܡܪܝܟܝܐ، ܗܘܡܪ ܐܡܪܐ ܐܢ Assyrians ܝܗܘܐ guard dog. ܘܢܛܘܪܐ. ܐܣܝܪܝܐ ܠܐ ܝܗܘܐ ܦܪܡܢܬܐ ܕܡܠܬܐ. ܠܐ ܝܗܘܐ ܩܛܘܠܬܐ. ܣܝܡܘ ܦܪܒܘܠܐ، ܐܚܪ̈ܢܐ ܐܚܪ̈ܢܐ، ܓܘܪܓ ܪܘ، ܗܢܪܝ ܦܪܢܟܦܪܬ ܓܢܗ. ܗܪ ܕܐ ܗܢܪܝ ܦܪܢܟܦܪܬ ܒܓܚܟܐ ܝܠܗ ܒܟܠ ܐܢ scholars ܐܚܪ̈ܢܐ، ܐܡܪܐ ܡܘ ܐܡܪܬܘܢ ܐܝܬܢ، ܡܘ ܐܡܪܗ Chaldean، Sumerian، ܐܡܪܐ ܗܐ، ܡܨܝܬܘܢ ܓܘ ܒܝܬ ܢܗܪܝܢ، ܝܥܢܝ ܓܘ ܐܣܝܪܝܐ ܡܫܟܚܝܬܘܢ، ܓܘ ܕܐܢ ܐܪ̈ܥܬܐ، ܓܘ Assyrian Empire ܚܕ ܚܘܒܐ ܒܪܫܐ ܕܒܪܢܫܐ ممكن ܝܠܗ ܐܡܪܐ، ܚܙܝܡܘܢ. ܐܝܢܐ ܠܐ ܡܫܟܚܝܬܘܢ ܚܕ ܐܢܫܐ ܫܡܗ ܣܘܡܪܝܐ ܟܕ، ܐܢ ܟܠܗ ܝܢܐ ܝܗܘܐ ܛܝܦ̈ܐ ܙܥܘܪ̈ܐ ܙܥܘܪ̈ܐ. ܐܣܝܪܝܐ ܝܗܘܐ the main. ܘܒܠܒܨܠܐ ܡܕܢܚܐ ܒܐܬܘܪ. ܩܐ ܡܨܪ. ܘܟܡܐ ܗܘܝܪܬܐ ܝܠܗ ܐܬܘܪ ܩܐ ܡܨܪ. ܐܝܬ ܐܬܘܪܝܐ ܕܕܡܝܟܐ. ܘܗܠ ܐܝܬ ܠܝ ܐܡܕܢܐ ܩܘܦܛܝܐ ܠܫܢܐ ܝܪܝܟܐ ܚܕ ܓܗܐ ܗܘܝܢ ܡܘܬܝ ܗܡܙܡܝܬ̈ܐ الآشوريون، ܗܡܫܐ ܗܘܓܡ ܗܕܐ ܘܡܢܝ، ܩܕ ܥܒܝܕܢ ܗܘܐ ܚܕ ܐܓܪܐ ܡܢܗ، ܫܪܬ ܡܢܝ ܐܢܝ ܐܬܝ ܠܗ ܕܘܓܠܐ ܗܡܙܘܡܐ ܡܐܬ ܘܡܝܬ ܠܗ ܗܘ ܟܘܢܕܪܐ. ܡܪܝ ܫܢܘܕܐ. ܡܘܕܝ ܥܒܕ ܗܘܐ ܒܠܫܢܐ ܥܪܒܝܐ الآشوريون؟ ܐܘ ܠܐ ܗܘܐ attack ܠܐܝܬ ܡܕܢܚܐ أبداً. ܝܠ ܢܣܛܘܪܘܣ. ܝܐ ܥܒܕ ܗܘܐ الآشوريون ܝܐ ܐܡܪ ܗܘܐ ܩܕ ܓܘ ܥܪܒܝܘܬܐ ܡܦܪܡ ܠܢ ܡܩܛܥ. ܝܐ ܐܬܘܪ̈ܝܐ. ܡܢܝ ܝܢܐ ܐܢܝ ܓܪ̈ܓܠܐ ܗܡܙܡܝ ܠܗ ܐܬܘܪܝܐ؟ ܕܐܗܐ ܝܠܗ، ܒܪܝܡܘܢ ready. ܦܨܘܚܘܢ، ܚܕܝܡܘܢ، ܗܠܗܠܘܢ. ܐܢܬ ܐܬܘܪܝܐ. ܐܫܘܪܝܐ ܠܐ ܝܠܗ ܚܕ ܐܢܫܐ ܙܥܘܪܐ. ܦܨܚܬܝ ܓܢܘܟ. ܘܕܝܬ ܡܢܝ ܝܘܬ. ܒܢܝܢܐ ܕܡܕܝܢܝܘܬܐ ܠܦܬܐ ܕܐܗܐ ܐܪܥܐ ܓܠܘܠܬܐ ܕܐܗܐ Mother Earth. ܪܘܢܠܕ ܪܝܓܢ ܐܡܝܪܗ ܐܢ ܐܬܘܪܝܐ ܠܐ ܗܘܐ ܒܥܕܢܗ ܓܘ ܬܫܥܝܬܐ، ܡܘܩܪܒܝ 2000 ܫܢ̈ܐ ܘܟܡܐ ܐܠܦ̈ܐ ܫܢ̈ܐ ܡܪܕܘܬܐ ܘscience، ܐܡܪܝܟܐ ܠܐ ܐܙܠܝ ܗܘܐ ܕܚܕ ܓܠܕܐ ܗܘܐ ܚܝܫܐ ܠܣܗܪܐ. ܝܥܢܝ، ܐܚܢܢ ܦܠܝܚܐ ܝܢ ܠܐ ܒܢܝ̈ ܩܕܡܝܐ ܐܬܘܪ̈ܝܐ ܡܘܬܝܢܐ، ܐܢ ܟܪܦܝܫܐ ܩܕܡܝܐ. ܪܓܘܟܘܢ ܝܠܗ ܣܝܠܕܐ ܒܢܡܬܝ، ܚܕܝ ܦܨܝܚܐ ܗܘܝܬܘܢ ܘܗܠ ܚܘܪܙܐ ܕܒܬ ܗܘܐ ܒܫܒܩܢ ܫܠܡܐ ܘܦܘܫܘܢ ܒܫܝܢܐ.